ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܐܬܝܪ ܐܝܬܪ ܥܫܬܪ، ܡܩܪܒܚ ܩܬܘܟܘܢ ܚܠܩܬܐ ܚܕܬܐ ܡܢ ܚܘܪܙܘܟܘܢ ܫܒܘܥܝܐ، ܚܘܪܙܐ ܕܡܚܝܬܐ ܕܡܬܐ. ܐܕܝܘܡ ܝܘܚ ܓܘ ܦܢܝܬܐ ܕܢܗܠܐ ܡܢ ܡܬܐ ܕܗܝܙܢ̈ܐ. ܦܘܫܘܢ ܥܡܢ ܥܡ ܕܐܗܐ ܚܠܩܬܢ. ܚܙܝܢ̈ܐ ܚܒܝܒ̈ܐ، ܗܠܒܬ ܐܝܟ ܕܝܬܘܢ ܒܚܙܝܐ ܗܕܝܐ ܝܘܚ ܠܓܪܐ ܕܚܕ ܒܝܬܐ ܓܘ ܡܬܐ ܕܗܝܙܢ̈ܐ. ܗܠܒܬ ܝܘܚ ܒܚܙܝܐ ܝܠܗ ܒܦܠܚܐ ܦܘܠܚܢܐ ܕܪܙܐ، ܡܢ ܣܒܒ ܝܠܗ ܡܘܫܬܗܪܐ ܒܙܪܥܬܐ ܕܪܙܐ. ܒܬ ܗܘܐ ܠܢ ܬܦܩܬܐ ܡܢ ܚܕ ܐܟܪܐ ܕܐܗܐ ܡܬܐ، ܐܘܢ ܒܙܘܕܐ ܒܬ ܗܡܙܡ ܠܢ ܒܘܬ ܕܐܗܐ ܦܘܠܚܢܐ ܕܙܪܥܬܐ ܕܪܙܐ. ܫܠܡܐ ܠܘܟ. ܒܫܝܢܐ ܚܘܪ، ܪܒܐ ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ؟ ܘܝܠܣܢ ܕܘܝܕ، ܐܢܫܐ ܕܗܝܙܢ̈ܐ، ܐܟܐ ܓܘ ܢܗܠܐ ܝܘܚ، ܝܬܝܒܐ ܝܘܚ ܦܠܚܐ ܦܘܠܚܢܐ ܕܓܢܢ. ܚܝܐ ܒܣܡܐ ܓܢܘܟ. ܗܠܒܬ ܩܡ ܚܙܚ ܠܘܟܘܢ ܓܘܪ̈ܐ ܘܐܢܫ̈ܐ ܝܠܗ ܒܦܠܚܐ ܓܘ ܕܐܗܐ ܦܘܠܚܢܐ، ܐܠܗܐ ܝܗܒܠܘܟܘܢ ܚܝܠܐ ܘܩܘܬܐ. ܒܫܘܪܝܐ ܒܥܝܢ ܗܡܙܡܬ ܠܝ ܒܘܬ ܚܝܘܬܐ ܕܝܘܟܘܢ ܐܕܝܘܡ ܝܘܡܐ ܓܘ ܡܬܐ ܕܐܟܝ ܝܠܗ. ܒܪܐ ܕܘܙܘܬܐ ܚܝܘܬܢ ܒܣܝܡܬܐ ܝܠܗ. ܓܕܢܢ ܦܝܫܐ ܒܣܝܡܐ ܝܠܗ. ܦܘܠܚܢܢ ܓܢܢ ܝܠܗ ܒܓܢܢ ܝܠܗ. ܐܦ ܚܕ ܠܐ ܕܪܢ ܡܢܬܐ، ܐܦ ܚܕ ܠܐ ܐܡܪܢ ܩܡܘܕܝ ܥܒܕ ܠܗ ܘܬ، ܩܡܘܕܝ ܐܝܐ، ܟܠ ܚܕ ܒܓܢܗ ܡܢܕܝ ܓܢܗ ܝܠܗ. ܠܐ ܗܘ ܕܪܐ ܠܢ ܡܢܬܐ، ܠܐ ܐܚܢܝ ܕܪܚ ܡܢܬܐ. ܡܢܕܝ ܓܢܢ ܒܓܢܢ ܝܠܗ. ܚܝܬܘܢ ܒܣܡܐ ܓܢܘܟܘܢ. ܗܠܒܬ ܡܬܘܬܝ ܝܠܗ ܡܘܫܬܗܪܐ ܒܙܪܘܥܬܐ، ܘܗܠܒܬ ܦܪܝܫܐܝܬ ܡܬܐ، ܦܢܝܬܐ ܕܢܗܠܐ ܘܡܬܐ ܕܗܝܙܢ̈ܐ ܟܐ ܝܠܗ ܡܘܫܬܗܪܐ ܒܙܪܘܥܬܐ. ܗܕܝܐ ܒܬ ܐܬܚ ܗܡܙܡܚ ܒܘܬ ܙܪܥܬܐ ܕܪܙܐ. ܡܘ ܒܬ ܗܡܙܡܬ ܠܝ ܒܘܬ ܙܪܥܬܐ ܕܪܙܐ؟ ܪܙܐ ܒܝܕܥܝܐ ܩܕܡܝܐ ܙܪܥܚ ܙܪܝܥܐ، ܙܪܥܚ ܝܪܚܐ ܕ6 ܡܫܪܚ ܙܪܥܚ ܩܠܬܐ. ܒܓ ܐܚܪ ܫܝ ܕܘܩܚ ܘܕܐܟܝ ܡܫܪܢܐ ܣܕ ܐܡܪܚ ܒܪܓܘܐ. ܒܓ ܢܝܚܐ ܢܝܚܐ ܘܡܫܪܚ ܕܐ ܕܠܝܐ ܡܚܝܐ ܕܪܡܢܢܐ، ܕܐ ܐܝܐ ܡܚܝܐ ܫܕܠܐ ܕܪܙܐ ܐܡܪܚ. ܐܚܪ ܫܝ ܦܪܚ ܡܛܐ ܐܘ ܗܝܘܢ ܡܛܐ ܪܙܢܢ. ܐܓܝܢ ܒܐܝܬܬܐ ܝܠܗ ܕܐܝܐ ܦܝܫܐ موديل ܝܠܗ، ܫܝܠܐ دراسة ܝܠܗ، ܝܥܢܝ ܒܘܫ تطور ܦܝܫܐ. ܘܪܐ ܝܠܗ دراسة ܓܘ ܚܠܬܐ ܚܙܕܐ ܠܗ ܠܢ ܦܠܛ ܠܗ ܠܗ ܫܛܪܢܐ ܠܢ. ܦܐܫ ܡܣܩܚ ܠܓܪܘܬܐ ܚܕ فترة، ܚܕ ܫܒܬܐ ܬܪܝ ܫܒܬ̈ܐ ܒܪܙ، ܕܪܚ ماكينة ܡܓܪܓܘܪܐ. ܒܬܪ ܗܕܟ ܒܓ ܢܒܠܚ ܠܚܫܠܐ، ܒܬܪ ܗܕܟ ܒܓ ܐܬܐ ܠܩܨܚܢܐ. ܗܠܒܬ. ܘܐܗܐ ܪܙܐ ܕܥܒܕܝܬܘܢ ܠܗ ܐܚܬܘܢ ܗܪ ܩܐ ܒܝܬܐ ܦܐܫ ܝܢ ܐܝܬ ܙܒܢܝܬܘܢ ܠܗ ܝܢ ܢܒܠܝܬܘܢ ܠܗ ܚܕ ܫܘܦܐ ܐܚܪܢܐ؟ ܠܐ، ܠܐ، ܐܝܬ ܦܐܫ ܩܐ ܓܢܝܗܝ ܫܒܩܝ، ܐܝܬ ܡܙܒܢܝ ܡܢܗ، ܐܝܬ ܪܒܐ ܒܛܢܐ ܗܘܐ ܠܗ، ܐܝܬ 5 ܛܢܐ، 10 ܛܢܐ ܪܙܢܐ ܗܘܐ ܠܗ. ܒܣ ܐܬܝ أقليات ܪܙܢܐ ܩܐ ܠܚܝܠܐ ܘܫܒܩܬ ܠܗ ܓܢܗ، ܒܣ ܐܬܝ ܪܒܐ ܡܐ ܒܬ ܥܒܕ. ܕܘܟܬܐ ܠܝܬ، ܚܕ ܡܢܕܝ ܠܝܬ، ܦܐܫ مجبور ܡܙܒܢ ܠܗ. ܐܝܢܐ ܗܪ ܓܢܗ ܒܓܢܗ ܚܠܚ. ܪܒܐ ܬܙܐ ܝܠܗ ܘصحي ܓܢܢ ܝܠܗ، ܠܐ ܕܚܕܘܬ مثلا ܛܥܡ ܠܗ ܘܚܘܟܡܐ ܠܗ ܘܚܕܟܐ ܘܚܕܟܐ، ܐܘ ܒܘܫ ܬܙܐ ܝܠܗ ܕܘܙܘܬܐ. ܒܣ ܐܦ ܒܥܝܐ ܠܢ ܒܫܠܬܐ. ܒܥܝܐ ܠܢ ܒܫܠܬܐ ܬܐ ܟܒܢܝ ܬܙܐ ܒܫܠܝ ܠܗ ܝܕܥܝ. ܐܝܬ ܠܐ ܝܕܥܝܢ ܒܫܠܝ ܠܗ، ܗܘܝ ܒܠܝܨܐ، ܗܘܝ ܚܕܟܡܐ ܣܘܢܐ. ܘܟܡܐ ܦܨܠܐ ܝܢ ܟܡܐ أنواع ܕܪܙܐ ܐܝܬܢ؟ ܐܟܐ ܐܝܬ ܬܠܬܐ أنواع ܪܙܐ. ܐܝܬ ܩܕܡܝܐ ܟܙܢܕܝܬ، ܘܐܝܬ ܐܘ تحالف، ܐܝܬ ܚܕ ܐܚܪܢܐ ܫܡܗ ܥܡܒܐ ܝܠܗ. ܒܣ ܡܘ ܐܘ ܥܡܒܐ ܠܐ ܝܠܗ ܡܛܝܐ ܓܠܕܐ، ܘܟܙܢܕܝܬ ܡܛܐ ܓܠܕܐ ܢܬܪܐ ܝܠܗ، ܠܐ ܝܠܗ ܡܛܝܐ ܐܘ ܗܝܘܢ ܕܝܠܗ ܡܛܝܐ ܕܪܣܐ ܐܢܐ ܡܢܕܝܢ̈ܐ. ܐܝܢܐ ܐܘ ܒܘܫ ܡܚܟܘܡ ܝܠܗ، ܒܘܫ ܩܘܝܐ ܝܠܗ. ܪܒܐ ܬܙܐ ܝܠܗ ܩܕ، ܝܥܢܝ ܩܐ ܙܪܘܥܬܐ ܕܝܕܗ ܪܒܐ ܬܙܐ ܝܠܗ. ܐܝܢܐ ܐܚܪܢܐ ܠܕܘܙܘܬܐ ܒܘܫ ܬܙܐ ܝܠܗ ܘܛܝܡܢܐ ܝܠܗ، ܒܪ ܠܐ ܝܠܗ ܡܛܝܐ، ܡܝܐ ܩܪܝܪܐ ܝܠܗ. ܗܠܒܬ ܐܝܟ ܕܐܡܪܘܟ ܒܘܬ ܡܝܐ، ܪܙܐ ܝܠܗ ܣܢܝܩܐ ܪܒܐ ܡܝܐ، ܘܐܚܬܘܢ ܡܝܐ ܕܝܘܟܘܢ ܠܐܟܐ ܓܘ ܡܬܐ ܕܐܟܝ ܝܠܗ؟ ܕܘܙܘܬܐ ܡܝܐ ܐܚܢܝ ܫܩܝܫܐ ܠܘܟ ܥܒܝܕ ܠܗ ܡܚܡ ܓܠܝܐ، ܫܩܝܫܐ ܡܪܚܬ ܒܠܡܒܘܣ، ܨܒܐ ܠܗ ܥܒܝܕ ܚܕ ܨܒܐ ܘܡܢܢ ܒܠܓܢ ومنظمات ܘܒܐܢܐ ܡܢܕܝܢ̈ܐ ܥܒܝܕ ܚܕ ܫܩܝܬܢ ܨܒܐ، ܒܣ ܐܝܬܢ ܦܝܫܐ فروع، ܠܐ ܝܠܗ ܪܒܐ ܩܠܚ ܝܠܗ، ܒܣ ܐܦ ܐܢܝ ܒܥܝܐ ܗܘܐ ܠܗ. ܐܝ ܫܩܝܫܐ ܡܦܠܛܚ ܫܩܝܫܐ ܘܡܫܚ ܡܝܐ ܘܣܟܪܐ ܥܒܕܚ ܡܣܩܚ ܪܒܐ ܓܗ̈ܐ ܫܘܒܠ ܡܝܐ ܙܝܕܐ، ܡܚܪܝ ܠܗ ܡܣܩܚ ܫܘܒܠ، ܕܒܩܚ ܒܫܘܒܠ ܣܕܐ ܘܥܒܕܚ ܣܟܪܐ ܘܨܡܪܚ ܘܠܝܠܘܢܐ ܘܐܬܐ ܡܝܐ ܫܩܝܫܐ. ܘܗܠܒܬ ܐܗܐ ܫܢܬܐ ܕܐܟܝ ܕܚܙܝܐ ܝܠܗ ܙܪܘܥܬܐ، ܐܝܬܠܘܟܘܢ ܚܕ ܥܣܩܘܬܐ ܓܘ ܕܝܗ ܝܢ ܠܐ؟ ܕܘܙܘܬܐ ܐܗܐ ܫܢܬܐ ܡܝܐ ܒܨܘܪܐ ܗܘܐ، ܡܠܟ ܕܝܕܢ تقريبا ܚܕ ܪܘܒܥܐ ܥܒܝܕܐ ܝܠܗ، ܬܪܝ ܪܘܒܥܐ ܕܝܕܗ ܦܝܫܐ ܝܠܗ. ܡܢ ܡܝܐ ܠܝܬ ܡܝܐ، ܐܚܢܝ ܕܒܝܩܚ ܡܝܐ، ܐܝܬ ܡܬܘ̈ܬܐ ܒܘܫ ܡܢ ܟܘܦܪ ܡܝܐ ܒܨܝܪܐ ܝܠܗ، ܠܝܬ ܠܗ. ܡܝܐ ܝܥܢܝ ܙܕܝ ܘܨܠܝ ܩܐ ܕܐܢܝ ܥܒܕܝ ܗܘܘ. ܝܥܢܝ ܬܢ ܡܝܐ ܒܘܫ ܪܒܐ ܬܝܘܐ ܡܠܟ. ܒܣ ܡܝܐ ܒܨܘܪܐ ܝܠܗ ܩܠܚ ܥܒܝܕܐ، ܠܐ ܝܘܚ ܫܒܝܩܐ ܥܒܝܕܐ ܠܗ ܟܠܗ. ܝܥܢܝ ܥܣܩܘܬܐ ܕܝܘܟܘܢ ܝܠܗ ܡܢ ܡܝܐ، ܡܝܐ ܒܨܘܪܐ ܝܠܗ. ܐܢ ܗܘܝܐ ܡܝܐ ܒܘܫ ܙܘܕܐ، ܪܙܐ ܕܝܘܟܘܢ ܒܘܫ ܪܒܐ ܒܗܘܐ ܗܘܐ. ܒܘܫ ܪܒܐ ܬܝܘܐ، ܡܠܟ ܕܝܕܢ ܟܠܗ ܕܥܒܕܚ ܠܗ ܪܙܐ ܕܝܕ ܦܠܓܐ ܡܢܗ ܦܝܫܐ ܝܠܗ ܚܩܠܬܐ ܡܪܚ ܒܝܪ. ܚܕܟܡܐ ܡܢܗ ܥܒܝܕܚ ܩܐ ܫܝܫܡܐ، ܡܘܕܝ ܫܝܫܡܐ ܠܐ ܨܪܦܝ ܡܝܐ ܪܒܐ. ܪܙܐ ܓܪܓ ܕܐܟܝ 10 ܒܣ ܐܬܝ ܡܝܐ ܪܫ. ܝܥܢܝ ܚܕ ܥܕܢܐ ܩܛܥܐ ܕܡܝܐ ܒܪܣ، ܬܐ ܐܘ ܬܐ ܕܚܫܠܐ ܬܐ ܩܨܨܐ، ܠܐ ܐܬܐ ܬܙܐ، ܐܝܐ ܝܠܗ ܪܙܐ ܒܣ ܐܝܐ. ܐܝܢܐ ܫܝܫܡܢ̈ܐ ܠܐ. ܓܘ 15 ܝܘܡܢ̈ܐ ܚܕ ܓܗܐ ܡܫܬܚ، ܐܝܢܐ ܐܘ ܝܘܡܝ ܓܪܓ ܡܝܐ ܕܘܡ ܗܘܐ ܠܗ. ܡܫܬܘܝܐ ܓܪܓ ܪܫܐ 10 ܒܣ ܐܬܐ. ܡܝܐ ܫܚܝܢܐ ܒܘܫ ܗܘܐ ܬܙܐ، ܡܝܐ ܩܪܝܪܐ ܠܐ ܗܘܐ ܬܙܐ. ܐܝ ܒܠܐ. ܚܝܬܘܢ ܒܣܡܐ ܓܢܘܟܘܢ ܩܐ ܕܐܗܐ ܦܘܠܚܢܐ، ܘܗܠܒܬ ܐܝܟ ܕܚܙܐ ܠܝ ܐܢܬ ܘܒܝܬܘܬܘܟ ܝܬܘܢ ܒܦܠܚܐ ܓܘ ܕܐܗܐ ܦܘܠܚܢܐ ܕܪܙܐ، ܐܝܟ ܕܝܘܢ ܒܚܙܝܐ ܝܬܘܢ ܫܘܝܐ ܝܠܗ ܠܓܪܐ ܕܝܘܟܘܢ. ܟܠܢ ܐܢܐ ܐܚܘܢܝ ܘܚܬܘ̈ܬܝ ܘܟܠ ܦܬܝ ܘܟܠ ܦܬܐ ܕܐܚܘܢܝ ܘܟܠ ܚܕ، ܗܪ ܕܚܒܫܚ ܘܗܕܟ ܟܠܢ ܕܚܒܫܚ. ܗܠܒܬ ܡܢ ܣܒܒ ܝܠܗ ܦܘܠܚܢܐ ܕܝܘܟܘܢ، ܐܝܟ ܕܐܡܪܝ ܝܠܗ ܪܙܩܐ ܕܒܝܬܐ ܕܝܘܟܘܢ. ܪܙܩܐ ܕܒܝܬܐ. ܗܝܪ ܐܘ ܐܚܪܢܐ. ܚܕ طبعا، ܝܢ ܚܕ ܡܗܝܪ ܐܚܪܢܐ، ܐܢܐ ܠܐ ܡܗܝܪܢ ܐܚܘܢܝ، ܐܚܘܢܝ ܠܐ ܡܗܝܪ ܒܟܬܝ، ܠܐ ܡܗܝܪ ܩܐ ܐܚܘܢܝ، ܠܐ ܒܪܝ. ܫܘܠܢ ܠܐ ܐܬܐ ܬܙܐ. ܚܕ ܡܗܝܪ ܐܚܪܢܐ ܫܘܠܢ ܒܘܫ ܦܐܫ ܪܒܐ. ܐܝܬܠܘܟܘܢ ܚܕ ܙܪܘܥܬܐ ܐܚܪܢܐ ܫܒܘܩ ܡܢ ܪܙܐ، ܝܢ ܒܣ ܦܘܠܚܢܐ ܕܪܙܐ ܦܠܚܝܬܘܢ؟ ܠܐ، ܐܝܬܢ ܫܝܫܡܢ̈ܐ ܝܠܗ، ܐܝܬܢ ܡܫܐ ܝܠܗ، ܐܝܬܢ ܒܘܣܬܢ̈ܐ مثلا ܗܠܘܟܐ ܝܠܗ، ܚܒܘܫܐ ܝܠܗ، ܐܝܬܢ ܒܘܣܬܢ̈ܐ ܕܛܡܛܐ ܡܢܕܝܢ̈ܐ ܝܠܗ، ܙܪܥܚ ܠܘܒܝܐ، ܡܫܐ. ܐܫܝܬܐ ܡܫܐ ܓܘ ܥܒܝܕܐ ܪܒܐ، ܣܒܒ ܡܝܐ ܠܐ ܒܥܝܐ ܠܗ ܪܒܐ. ܡܫܐ ܒܘܫ ܣܢܝ ܝܗܘܐ، ܘܐܝܐ ܒܣ ܐܝܢܐ ܡܢܕܝܢ̈ܐ ܐܚܪ̈ܢܐ ܪܒܐ ܐܝܬܢ، ܟܠ ܚܕ ܐܝܬܢ ܗܠܘܟܐ ܪܒܐ، ܐܝܬܢ ܗܠܘܟܐ. ܚܘܚ ܐܝܬܢ، ܩܠܚ ܝܠܗ ܚܘܚ، ܠܐ ܝܠܗ ܓܕܢ ܠܐ ܒܣܝܡ، ܐܫܝܬܐ ܦܝܫܐ ܓܕܢ ܚܙܚ ܡܢܕܝ ܥܒܕܚ إن شاء الله. ܗܠܒܬ ܐܝܟ ܕܐܡܪܘܟ ܓܕܢ̈ܐ ܩܕܡܝܐ ܠܐ ܝܗܘܐ ܨܦܝܝ، ܒܣ ܐܝܢܐ ܩܐ ܕܐܗܐ ܫܢܬܐ ܝܠܗ ܨܦܝܝ ܡܢ ܣܒܒ ܟܠܗ ܩܡ ܒܠܛܝ ܠܗܝ. طبعا ܟܠܗ ܥܒܝܕܝ ܠܗ ܩܝܪܐ، ܡܢܕܝ ܥܒܕܚ إن شاء الله، ܬܗܘܐ ܠܢ ܚܘܚܐ، ܬܗܘܐ ܠܢ ܡܫܡܫܐ، ܐܢ ܗܘܐ ܬܗܘܐ ܠܢ ܪܒܐ، ܕܡܨܚ ܡܨܠܚ ܡܙܒܢܚ ܐܓܐ ܦܫܝ ܗܘܐ، ܬܢܒܐ ܠܗ ܠܐ ܗܘܐ ܗܘܐ، ܗܠ ܕܡܒܠܐ ܚܬܡܐ، ܟܠܗ ܡܪܨܝ ܘܚܪܒܝ ܗܘܐ، ܕܗܝ ܦܝܫܐ ܓܕܢ̈ܐ ܕܩܝܪܐ، ܒܣܥܬ ܡܛܚ، ܐܝܢܐ ܐܓܐ ܬܪܝ ܬܠܬ ܣܥܬ ܠܐ ܡܛܚ ܘܟܠܗ ܚܪܒܝ ܗܘܐ. ܚܝܬܘܢ ܪܒܐ ܨܦܝܝ. ܘوضع ܐܗܘܠܬܐ ܕܝܘܟܘܢ ܐܕܝܘܡ ܝܘܡܐ ܕܐܟܝ ܝܠܗ ܓܘ ܡܬܐ؟ ܗܠܒܬ ܐܝܟ ܕܝܘܚ ܫܡܥܝܐ ܘܒܚܙܝܐ، ܛܝܪܐ ܝܠܗ ܒܡܚܝܐ، ܒܣ ܐܝܢܐ ܐܬܝ ܒܘܫ ܙܘܕܐ ܡܘ ܒܐܡܪܬ ܠܢ ܒܘܬ ܕܐܗܐ ܡܢܕܝ؟ والله ܕܘܙܘܬܐ ܐܝ ܛܝܪܐ ܚܕܟܡܐ ܡܣܩܘܕ ܠܢ. ܕܘܙܘܬܐ ܡܚܝܐ ܠܐܟܐ أطفال ܐܝܬܢ ܙܥܘܪ̈ܐ، ܒܟܬܬ̈ܐ ܝܠܗ، ܐܝܬܢ ܙܕܘܥܝܬ̈ܐ ܪܒܐ ܡܢܗ، ܝܥܢܝ ܡܚܝܐ ܝܠܗ ܛܝܪܐ ܠܒܚ ܨܦܝܘܢ، ܡܚܝܐ ܝܠܗ ܛܝܪܐ ܟܦܠܐ ܐܢܫ̈ܐ، ܐܢ أطفال ܙܥܘܪ̈ܐ ܙܕܥܝܐ ܝܠܗ. ܝܥܢܝ ܐܝܐ ܪܒܐ، ܪܒܐ، ܪܒܐ ܡܣܩܕܢܬܐ ܝܠܗ ܕܘܙܘܬܐ. ܝܥܢܝ ܐܝ ܛܝܪܐ ܪܒܐ ܣܩܕܚ. ܒܣ ܚܕ ܡܢܕܝ ܡܓܒܘܪܘܬܢ ܡܘ ܥܒܕܚ؟ ܡܪܦܚ ܡܬܘ̈ܬܢ ܠܐ ܒܪܝܐ. ܠܐ ܡܪܦܚ ܙܐ ܡܪܝܚ. ܡܘ ܥܒܕܚ؟ ܐܝܐ ܚܝܘܬܢ ܝܠܗ. ܚܝܬܘܢ ܩܐ ܕܐܗܐ ܙܒܛܬܐ ܕܝܬܘܢ ܙܒܛ ܠܗ ܠܡܬܐ ܕܝܘܟܘܢ، ܐܝܟ ܕܝܘܚ ܒܚܙܝܐ ܐܗܘܠܬܐ ܕܝܠܗ ܗܘܝܐ ܒܪܫܘܟܘܢ، ܒܣ ܐܝܢܐ ܗܪ ܝܬܘܢ ܦܝܫܢ̈ܐ ܓܘ ܡܬܘ̈ܬܐ ܕܝܘܟܘܢ، ܝܬܘܢ ܒܦܠܚܐ ܘܝܬܘܢ ܒܙܪܥܐ. ܗܠܒܬ ܒܬ ܐܡܪܚ ܩܐܠܘܟܘܢ ܐܠܗܐ ܝܗܒܠܘܟܘܢ ܚܝܠܐ ܘܩܘܬܐ ܘܡܢܕܝ ܐܚܪܝܐ ܡܘ ܒܥܝܬ ܐܡܪܬ؟ ܒܣܝܡܐ ܪܒܐ، ܐܬܝܬܘܢ ܒܫܝܢܐ ܪܫ ܪܫܢ ܓܪܕ ܐܢܐ ܛܢܢ ܕܡܢܬܚ ܡܢܘܟܘܢ. ܐܘܦ ܐܬܝ ܗܘܬ ܒܣܝܡܐ ܪܒܐ ܘܚܝܐ ܓܢܘܟ. ܚܝܐ ܓܢܘܟ، ܒܣܝܡܐ ܪܒܐ. ܒܫܝܢܐ. ܡܚܙܝܢ̈ܐ ܚܒܝܒ̈ܐ، ܗܪ ܗܕܟ ܝܘܚ ܓܘ ܡܬܐ ܕܗܝܙܢ̈ܐ ܘܒܬ ܗܘܐ ܠܢ ܚܕ ܬܦܩܬܐ ܐܚܪܬܐ. ܗܠܒܬ ܝܘܚ ܝܬܝܒ̈ܐ ܓܘ ܕܐܗܐ ܓܢܬܐ ܫܦܝܪܬܐ، ܘܝܠܗ ܚܕ ܐܪ ܪܒܐ ܒܣܝܡܐ، ܘܗܠܒܬ ܝܘܚ ܒܫܡܥܐ ܠܩܠܐ ܕܡܝ̈ܐ ܘܩܠܐ ܕܚܝܘܢ̈ܐ. ܗܠܒܬ ܐܗܐ ܝܠܗ ܚܝܘܬܐ ܕܡܬܘܬܐ. ܗܪ ܗܕܟ ܒܬ ܗܘܐ ܠܢ ܚܕ ܬܦܩܬܐ. ܫܠܡܐ ܠܟܝ. ܒܫܝܢܐ ܒܚܬܝ، ܒܫܝܢܐ ܙܪܝܫܝ. ܡܨܝ ܡܕܥܬ ܠܗ ܓܢܟܝ؟ ܐܢܐ ܪܣܘܢܐ ܝܘܢ، ܪܣܘܢܐ ܒܟܬܐ ܕܫܡܘܐ. ܪܒܐ ܒܫܝܢܐ ܒܝܟܝ ܡܝܩܪܬܐ. ܗܠܒܬ ܝܘܢ ܗܘܐ ܒܚܙܝܐ ܝܬܘܢ ܟܠܐ ܠܛܪܦܐ، ܝܬ ܗܘܐ ܒܐܬܝܐ ܡܢ ܚܕ ܫܘܦܐ، ܐܝܟܐ ܝܬ ܗܘܐ ܒܐܙܠܐ ܘܡܘܕܝ ܝܬ ܗܘܐ ܒܥܒܕܐ؟ 30 ܫܢ̈ܐ ܒܠܐ ܓܘ ܕܗܘ ܐܩܪܐ، ܓܢܝ ܝܠܗ ܐܩܪܐ. ܥܒܕܐ ܝܢܐ ܚܡܟܐ ܛܪܦܐ، ܒܣ ܠܐ ܕܝܩܝܚܐ ܛܪܦܐ ܝܠܗ، ܠܐ ܡܢ ܛܪܦܐ ܕܡܪܚ ܕܡܬܘܬܐ. ܗܐ. ܘܟܠ ܟܡܐ ܟܐ ܨܠܝܬ ܠܐܩܪܐ ܕܝܘܟܘܢ؟ ܒܠܐ ܓܘ ܕܐܬܝܢ ܠܐܟܐ، ܒܩܛܐ ܨܠܢ، ܟܠ ܝܘܡ ܟܠ ܝܘܡ ܨܠܝܢ ܠܡܬܐ ܠܐܟܐ، ܒܣ ܐܚܢܝ ܒܣ ܝܥܢܝ ܓܘ ܕܝܗ مجمع ܝܠܗ. ܗܠܒܬ ܐܝܟ ܕܝܕܥܚ ܝܘܬ ܚܝܬܐ ܘܒܪܝܬܐ ܓܘ ܡܬܐ ܕܗܝܙܢ̈ܐ، ܡܨܬ ܐܡܪܬ ܠܝ ܚܝܘܬܐ ܕܝܟܝ ܕܐܟܝ ܝܠܗ ܠܐܟܐ؟ ܒܠܐ ܐܓܐ ܕܐܢܐ ܓܘܪܬܐ ܓܘ ܕܝܗ ܡܬܐ ܬܘܪܟܝܐ ܝܘܢ، ܒܓ ܓܘܪܬܢ ܫܫ ܓܘ ܕܝ ܡܬܐ ܕܗܝܙܢ̈ܐ. ܚܝܘܬܢ ܪܒܐ ܒܣܝܡܬܐ ܗܘܐ، ܠܐ ܕܐܟܝ ܕܐܝܐ. ܐܕܝܐ ܟܠܗ ܠܐ ܕܡܟܐ ܒܝܘܡܐ ܝܬܝܒܐ ܠܐ ܗܘܐ، موبايل ܝܠܗ، ܘܡܢ ܒܬܪ ܕܩܝܡܐ ܣܥܬ 12، 1، ܚܠܐ ܟܘܬܪܐ ܘܛܥܡܬܐ ܘܐܗܐ ܝܠܗ. ܐܚܢܝ ܠܐ، ܐܓܐ ܚܠܒܚ ܗܘܐ ܥܪ̈ܒܐ، ܡܝܚ ܗܘܐ ܓܘܕܐ، ܨܠܚ ܗܘܐ ܓܘ ܐܩܪ̈ܐ، ܐܢܐ ܫܒܒܢ̈ܝ ܕܐܚܘܢܘ̈ܬܝ ܟܠ ܐܢܝ ܡܚܕܬ̈ܐ ܦܠܚܚ ܗܘܐ. ܕܐܝܐ ܠܐ ܚܕ، ܠܐ ܛܥܢܝ ܐܢܐ ܕܝܕܝ ܒܘܚܝܢܐ. ܘܐܬܝ ܚܕ ܒܓܢܟܝ ܨܠܝܬ ܗܘܐ ܠܐܩܪܐ ܩܡܬܐ؟ ܨܠܝܢܐ، ܐܙܢܐ ܒܪܝܐ، ܚܠܒܢܐ ܥܪ̈ܒܐ، ܡܝܢܐ ܓܘܕܐ. ܘܣܥܬ ܟܡܐ ܩܝܡܝܬܘܢ ܗܘܐ ܩܕܡܬܐ؟ ܚܡ ܒܕܠܐ، ܣܥܬ 6، ܣܥܬ 6 ܘܦܠܓܐ ܗܕܟܐ ܩܡܚ ܗܘܐ. ܦܛܪܬܐ ܕܝܘܟܘܢ ܡܘܕܝ ܗܘܐ ܠܗ، ܡܘܕܝ ܐܟܠܝܬܘܢ ܗܘܐ؟ ܒܠܐ ܐܟܠܚ ܗܘܐ ܛܫܝܐ ܘܩܪܘܫܬܐ ܘܓܘܦܬܐ ܕܡܬܘܬܐ ܘܕܐ ܝܡܝ ܡܪܬܘܚܐ، ܡܚ ܡܢ ܢܒܬܐ ܠܐ ܐܟܠܚ ܗܘܐ. ܐܡܪܚ ܗܘܐ ܠܗ ܡܫܚܐ ܩܨܐ. ܕܐܝܐ ܓܪ ܡܘ ܡܫܚܐ ܩܨܐ ܚܠܐ. ܝܥܢܝ ܡܐܟܘܠܬܐ ܕܐܟܠܝܬܘܢ ܗܘܐ ܠܗ ܗܪ ܕܝܘܟܘܢ ܕܒܝܬܐ ܗܘܐ ܠܗ، ܐܚܬܘܢ ܥܒܕܝܬܘܢ ܗܘܐ ܠܗ؟ ܠܐ ܙܒܢܚ ܗܘܐ. ܦܪܡܚ ܗܘܐ ܥܪ̈ܒܐ، ܐܫܬܐ ܫܒܥܐ ܪ̈ܙܐ ܦܪܡܚ ܗܘܐ ܥܪ̈ܒܐ، ܒܪܙܚ ܗܘܐ ܠܗ. ܥܒܕܚ ܗܘܐ ܩܕܝܕܐ، ܐܡܪܚ ܠܗ ܚܬܐ. ܥܒܕܚ ܗܘܐ ܩܠܝܐ، ܡܫܚܐ ܛܢܟܐ، ܐܡ ܙܒܘܢܐ ܡܙܒܢܚ ܗܘܐ. ܗܐ، ܥܙܝܙܬܝ، ܐܝܐ ܗܘܐ ܚܝܘܬܐ ܐܢܝ ܥܕܢܝ. ܒܒܝ ܨܠܐ ܗܘܐ ܓܘ ܐܩܪܐ، ܟܠ ܐܢܫ̈ܐ، ܠܐ ܗܪ ܒܒܝ. ܟܠ ܐܢܫ̈ܐ، ܚܕ ܡܝܪܐ ܗܘ ܐܚܪܢܐ، ܕܘܪܚ ܪܙܢܐ، ܡܚܚ ܗܘܐ ܫܫܡܢ̈ܐ ܦܘܚܐ، ܡܫܐ، ܠܘܒܝܐ. ܕܐܝܘ ܚܕܪܐ ܒܪܕܐ ܠܘܒܝܐ ܐܡ ܙܒܘܢܐ، ܐܦ ܚܠܐ ܐܡ ܙܒܘܢܐ ܠܗ ܐܢܝ. ܗܐ، ܒܠܐ ܚܬܝ. ܐܝܐ ܗܘܐ ܚܝܘܬܐ ܐܢܝ. ܗܠܒܬ ܐܝܐ ܝܗܘܐ ܠܗ ܚܝܘܬܐ ܕܩܡܬܐ ܘܟܠܘܟܘܢ ܕܐܟܝ ܕܐܡܪܚ ܚܕ ܡܗܝܪ ܗܘܐ ܗܘ ܐܚܪܢܐ، ܘܠܒܘܟܘܢ ܒܣܝܡܐ ܗܘܐ. ܗܐ، ܒܠܐ ܪܒܐ ܒܣܝܡܐ. ܕܐܝܐ ܕܡܟܢ ܓܘ ܚܝܠܝ ܗܪ ܐܬܐ ܠܒܠܝ ܐܢ ܕܐܓܝ ܩܕܡܝܐ. ܗܐ، ܒܠܐ. ܗܪ ܐܢܝ ܬܚܪܢ. ܗܐ، ܒܠܐ. ܘܟܠܘܟܘܢ ܡܚܕܕܐ ܨܠܝܬܘܢ ܗܘܐ ܠܙܪܘܬܐ؟ ܟܠܢ ܡܚܕܕܐ، ܡܓܪܓܪܚ ܗܘܐ ܪܙܐ ܡܚܕܕܐ، ܡܚܚ ܗܘܐ ܦܘܚܐ، ܥܒܕܚ ܗܘܐ ܠܗ ܕܐ ܟܝܡܢܬܘ ܠܐ ܕܪܐ ܠܗ ܪܙܐ ܕܟܝܡܢܬܘ ܐܓܝ ܠܐ. ܒܝܬܬܢ ܥܒܕܚ ܫܦܚܢ̈ܐ، ܐܕܝܘܡ ܥܒܕܚ ܬܠܬܐ ܕܘ، ܬܡܠ ܬܠܬܐ ܕܢܐ، ܝܥܢܝ ܟܠ ܚܕ ܡܪܚ ܚܕ ܗܘ ܐܚܪܢܐ. ܐܬܚ ܚܙܕܐ ܪܙܢ̈ܐ، ܐܕܝܘܡ ܚܙܕ ܕܘ ܐܘܐ، ܬܡܠ ܐܘܝܐ، ܡܨܚ ܡܕܝ ܓܘ ܟܡܐ ܬܠܬܐ ܦܠܐ، ܟܐ، ܕܐ ܠܐ. ܕܐ ܗܪ ܕܡܚܚ ܘܩܝܡܐ ܠموبايل، ܟܘ ܡܢܕܝ ܠܐ ܬܢܝ. ܟܘ ܫܘܠܐ ܠܐ ܥܒܕܐ. ܐܝܐ ܚܝܘܬܐ ܐܢܝ. ܩܡܬܐ ܦܘܠܚܢܐ ܒܘܫ ܐܝܬܢ ܗܘܐ، ܘܦܘܠܚܢܘܟܘܢ ܗܪ ܠܐܟܐ ܓܘ ܡܬܐ ܗܘܐ ܠܗ، ܘܦܘܠܚܢܐ ܕܝܘܟܘܢ ܗܘܐ ܗܘܐ. ܗܐ، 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 ܒܣܝܡܬܐ ܗܘܐ، ܝܣܩܚ ܙܘܡܘܬܐ. ܒܗܪ ܝܣܩܚ ܒܟܪܝܘܬܐ ܐܬܚ ܗܘܐ. ܘܐܢ ܦܫܝ ܗܘܐ ܠܐܟܐ ܟܠ ܡܢܕܝ ܥܒܕܝ ܗܘܐ ܕܚܠܢ̈ܐ، ܟܠ ܚܕ ܡܢܕܝ. ܘܗܠܒܬ ܗܕܝܐ ܣܬܘܐ ܩܘܪܒܢܐ ܘܒܥܝ ܠܘܟܘܢ ܩܝܣ̈ܐ ܩܐ ܣܬܘܐ. ܩܕܡܝܐ ܡܐܝܟܐ ܡܝܬܝܬܘܢ ܗܘܐ ܠܗ ܩܝܣ̈ܐ؟ ܠܐ ܒܬܪ ܓܣܩܝ ܩܡ ܛܝܪ̈ܐ، ܫܝܐ ܠܗ ܛܝܪ̈ܐ ܕܐܢܐ ܬܘܪܟܝܐ ܕܪܝܐ ܒܕܝܬܐ. ܒܛܫܘܐ ܝܣܩܝ ܡܫܐ ܓܪܐ. ܢܘܛܐ ܠܐ ܬܟܝܐ. ܝܥܢܝ ܚܝܘܬܐ ܕܐܓܐ ܕܩܪܐ ܡܠܝܘܢ ܕܝܐ. ܐܝܐ ܚܝܘܬܐ ܓܪܐ. ܘܐܕܝܘܡ ܝܘܡܐ ܕܐܟܝ ܝܠܗ ܚܝܘܬܘܟܘܢ؟ ܐܝܬܘܢ ܪܗܬ، ܐܝܬܘܢ ܡܘܢܝܚܐ ܓܘ ܒܬ̈ܐ ܕܝܘܟܘܢ؟ ܐܝ ܒܠܐ ܨܦܝܝ، ܫܟܝܪܐ ܐܠܗܐ، ܒܣ ܡܘܬܐ ܠܐ ܗܘܐ ܘܗܪ ܩܕܚ ܠܗܕܟ ܚܙܝܙܬܝ. ܚܝܐ ܓܢܟܝ ܚܠܬܘ ܩܐ ܕܐܢܝ ܗܡܙܡܝܬ̈ܐ ܛܝܡܢ̈ܐ ܘܐܠܗܐ ܝܗܒܠܟܝ ܚܝܠܐ ܘܩܘܬܐ، ܗܘܝܬ ܒܣܝܡܬܐ ܪܒܐ. ܐܦ ܐܬ ܝܬܝ ܒܫܝܢܐ ܡܬܡܐ ܗܠ ܠܐܟܐ ܘܐܠܗܐ ܝܗܒܠܟܝ ܚܝ̈ܐ ܝܪ̈ܝܟܐ ܘإن شاء الله ܗܪ ܐܬܝܬ ܟܠ ܥܕܢܐ ܠܐܟܐ. ܒܣܝܡܬܐ ܪܒܐ. ܗܠܘ حياتي ܚܬܝ، ܒܣܝܡܬܐ ܪܒܐ. ܡܚܙܝܢ̈ܐ ܚܒܝܒ̈ܐ، ܗܪ ܗܕܟ ܒܬ ܗܘܐ ܠܢ ܚܕܐ ܬܦܩܬܐ ܐܚܪܬܐ. ܫܠܡܐ ܠܟܝ. ܗܘܝ ܒܫܝܢܐ، ܐܢܐ ܡܪܝܐ ܕܢܚܐ. ܪܒܐ ܒܫܝܢܐ ܒܝܟܝ ܡܝܩܪܬܐ ܡܪܝܐ. ܗܠܒܬ ܗܕܝܐ ܥܒܪܢ ܓܘ ܓܢܬܐ ܕܝܟܝ ܝܠܗ ܪܒܐ ܫܦܝܪܬܐ ܘܒܝܬܟܝ ܝܠܗ ܪܒܐ ܫܦܝܪܐ. ܚܕܐ ܠܝ ܩܕ ܬܦܩܢ ܒܝܟܝ ܘܗܡܙܡܢ ܡܢܟܝ. ܡܨܬ ܐܡܪܬ ܠܝ ܝܘܡܐ ܕܝܟܝ ܕܐܟܝ ܩܕܝܬ ܠܗ ܓܘ ܕܐܗܐ ܡܬܐ؟ والله ܩܡܢ ܡܢ ܒܕܠܐ، ܥܒܕܢ ܦܛܪܬܐ، ܐܟܠ، دوام، دوام ܐܙܠ، ܝܥܢܝ ܒܪܘܢܝ ܨܠܐ كلية، ܘܒܫܠܢ. ܟܡܐ ܝܠ̈ܐ ܐܝܬܠܟܝ؟ ܬܠܬܐ. ܐܠܗܐ ܢܛܪ ܝܠܗ. ܒܣܝܡܬܐ ܥܙܝܙܬܝ. ܘܗܠܒܬ ܟܠ ܚܕ ܡܢܝܗܝ ܐܝܬܠܗ ܚܕ ܦܘܠܚܢܐ. ܐܘܢܝܠ، ܐܘ ܪܒܐ، ܐܘ ܦܠܚ ܓܘ شركة، ܘܐܘ ܐܠܢ مهندس ܝܠܗ، ܕܒܠܝܓܐ ܐܟܐ ܓܘ قاعة ܗܘܐ، ܦܠܚ، ܘܐܢܕܝ ܐܝ ܙܪܘܥܬܐ، ܘܒܒܐ ܕܝܠܗ ܐܙܠ ܩܡ ܬܘܪ̈ܐ، ܐܝܬܠܢܝ ܬܘܪ̈ܐ. ܗܐ. ܒܩܐ ܒܫܠܢ ܘܥܒܕܢ ܡܢܕܝ ܩܐ ܟܬܝܬܐ ܘܟܢܫܢ. ܘܐܝ، ܐܢܐ ܝܘܡܢ̈ܐ ܐܝܬ ܗܘܐ ܠܝ ܦܠܐ ܕܫܫܡܐ ܕܡܫܐ، ܥܒܕܢ ܗܘܐ ܠܗ ܐܝܟܠܐ ܬܠܐ ܦܠܚܐ ܐܚܢܝ ܐܡܪܚ ܠܗ. ܐܝܬ ܗܘܐ ܦܠܛܐ ܠܝܬ ܗܘܐ ܓܘ ܒܝܬܐ، ܐܝܟܐ ܝܬ ܗܘܐ ܐܙܠܬܐ، ܡܘܕܝ ܝܬ ܗܘܐ ܥܒܕܐ؟ ܡܢ ܕܐܝ ܫܒܒܬܝ، ܚܙܡܝ. ܥܒܕܐ ܗܘܐ ܬܡܐ ܛܪܦܐ، ܒܩܐ ܡܝܬܐ ܕܐܙܚ ܟܣܠܢ ܐܚܢܝ ܐܝܬܠܢܝ. ܒܩܐ ܐܚܬܘܢ ܬܦܝܩ ܠܗ ܚܘܒܢܝ، ܐܬܝܬܘܢ ܒܫܝܢܐ ܥܙܝܙܬܝ. ܗܠܒܬ ܗܕܟܐ ܩܕܝܬܘܢ ܝܘܡܘܟܘܢ ܚܕ ܦܠܛ ܟܣ ܕܗܘ ܐܚܪܢܐ، ܚܕ ܗܝܪ ܗܘ ܐܚܪܢܐ. ܐܢܐ ܐܣܝܪܬܐ، ܐܢ ܠܐ ܗܘܐ ܠܝ ܫܘܠܐ ܝܣܩܢ ܠܗ ܝܐ ܒܪܐ، ܟܣ ܒܪܐ، ܟܠܬܐ ܕܡܡܝ، ܝܬܒܚ ܬܡܐ ܡܫܝܚ ܚܕܟܝ ܘܐܝܐ. ܐܝܓܗ ܕܗܘܐ تنظيف ܢܛܠܦܚ ܥܘܡܪܐ. ܗܠܒܬ ܐܝܬܠܘܟܘܢ ܥܘܡܪܐ ܕܡܪܝ ܓܝܘܪܓܝܣ، ܐܝܡܢ ܝܐܙܝܬܘܢ ܐܠܗ، ܩܫܐ ܕܝܘܟܘܢ ܡܢܝ ܝܠܗ؟ ܩܫܐ ܐܢܕܪܝܘܣ ܝܠܗ، ܚܕܒܫܒܐ ܐܢ ܗܘܐ ܚܕ مناسبة، ܩܡ ܝܘܡܐ ܡܢܕܦܚ، ܝܥܢܝ ܡܬܡܙܚ ܠܗ ܘܥܒܕܚ ܠܗ، ܡܬܓܒܪܚ ܠܗ ܩܕ ܐܬܝ زوار ܟܣܠܢܝ ܘܐܪܚ. ܝܘܡܐ ܕܡܪܝ ܓܝܘܪܓܝܣ ܗܘ ܝܘܡܐ ܒܠܝܠܐ، ܟܠܗ ܝܘܡܐ ܗܘܚ ܡܚܕܘܪܐ ܩܐ ܩܕܡܬܐ. ܕܟܪܐ ܕܡܪܝ ܓܝܘܪܓܝܣ ܐܝܓܗ ܕܝܬܘܢ. ܗܠܒܬ ܡܢ ܟܠܗ ܡܬܘ̈ܬܐ ܟܐ ܓܡܥܝ ܠܕܐܗܐ ܕܟܪܐ ܕܡܪܝ ܓܝܘܪܓܝܣ، ܢܛܪܐ ܟܠܗ ܡܬܘ̈ܬܐ ܕܒܢܝ̈ ܐܘܡܬܢ. ܡܘ ܡܐܟܘܠܝܬ̈ܐ ܥܒܕܝܬܘܢ ܓܘ ܕܐܗܐ ܝܘܡܐ؟ ܐܝܬܠܘܟܘܢ ܚܕ ܡܐܟܘܠܬܐ ܦܪܝܫܬܐ ܝܠܗ ܡܫܬܗܪܬܐ ܠܐܟܐ ܓܘ ܡܬܐ؟ ܐܝܬܠܢ ܩܒܠܐ، ܝܥܢܝ ܐܝܬܠܗ ܩܒܠܐ ܦܪܡ ܐܪܒܥܐ، ܥܒܕܝ ܠܗ ܡܚ ܝܚܢܝ، ܒܫܠܝ ܠܗ ܡܝܝ ܠܗ، ܥܒܕ ܒܫ ܪܙܐ ܕܝܚܢܝ، ܟܘܒܐ، ܟܦܕܢ̈ܐ، ܒܘܫܠܐ مشهورة ܝܠܗ. ܐܢܐ ܡܢܕܝܢ̈ܐ ܐܟܠܝ. ܚܝܝܬܘܢ. ܗܠܒܬ ܩܕܡܬܐ ܓܕ ܩܝܡܬ ܐܬܝ ܘܓܕ ܚܙܝܬ ܠܕܐܗܐ ܐܪܥܐ ܒܣܝܡܐ ܘܚܙܝܬ ܠܕܐܗܐ ܓܢܬܟܝ ܫܦܝܪܬܐ، ܫܡܥܬ ܩܠܐ ܕܚܝܘܐ، ܫܡܥܬ ܩܠܐ ܕܡܝ̈ܐ، ܐܝܟ ܕܝܘܚ ܕܝܟܐ، ܡܘܕܝ ܟܐ ܗܘܝܐ ܪܓܫܬܟܝ، ܟܡܐ ܝܠܗ ܒܣܡܬܐ ܐܗܐ ܡܢܕܝ؟ والله ܐܢܐ ܐܬܝ كافي، ܐܟ ܚܘܕܝ ܟܠ ܝܘܡ ܚܘܕܝ ܗܘܝܢ ܒܣ. ܠܐ ܐܦܚ ܝܥܢܝ ܫܒܒܬܐ ܚܙܡܝ، ܒܠܓܢ ܓܢܝ ܗܕܟܐ ܒܣ، ܡܥܙܘܠܐ ܡܢ ܕܘܦܐ، ܡܪܝܘܣܐ، شارع، ܐܢܐ ܡܢܕܝܢ̈ܐ. ܚܝܐ ܒܣܡܐ ܓܢܟܝ ܘܐܠܗܐ ܝܗܒܠܟܝ ܚܝܠܐ ܘܩܘܬܐ، ܘܗܠܒܬ ܐܗܐ ܝܠܗ ܚܝܘܬܐ ܕܡܬܘ̈ܬܐ ܪܒܐ ܝܠܗ ܒܣܡܬܐ، ܗܘܝܬ ܒܣܡܬܐ ܪܒܐ ܩܐ ܕܐܝܐ ܬܦܩܬܐ. ܐܬܝܬܘܢ ܒܓܪܝܫܐ ܥܙܝܙܬܝ، ܐܠܗܐ ܢܛܪܟܘܢ. ܒܣܡܬܐ ܪܒܐ. ܕܦܩܬ ܟܣܠܢܝ، ܒܣܡܬܐ. ܫܬܘ ܟܐܝ ܚܕ ܡܢܕܝ. ܒܣܡܬܐ ܪܒܐ، ܢܛܪܟܝ. ܚܙܝܢ̈ܐ ܚܒܝܒ̈ܐ، ܒܬ ܗܘܐ ܠܢ ܬܦܩܬܐ ܡܢ مختار ܕܡܬܐ ܕܗܝܙܢ̈ܐ ܥܠܝܬܐ. ܗܠܒܬ ܐܘܢ ܒܘܫ ܙܘܕܐ ܒܬ ܗܡܙܡ ܠܢ ܒܘܬ ܕܐܗܐ ܡܬܐ. ܫܠܡܐ ܠܘܟ مختار. ܒܫܝܢܐ ܛܒܬܐ. ܡܨܬ ܡܕܥܬ ܠܗ ܓܢܘܟ؟ ܐܒܝܬܪ ܐܝܣܚܩ ܨܠܝܒܐ ܕܗܝܙܢ̈ܐ ܥܠܝܬܐ. ܪܒܐ ܒܫܝܢܐ ܒܝܘܟ مختار. ܡܘ ܒܬ ܗܡܙܡܬ ܠܢ ܐܕܝܘܡ ܝܘܡܐ ܒܘܬ ܚܝܘܬܐ ܕܝܘܟܘܢ ܕܐܟܝ ܝܠܗ ܓܘ ܕܐܗܐ ܡܬܐ؟ والله ܚܝܘܬܢ ܫܟܝܪܐ ܐܠܗܐ أول شي، ܫܟܝܪܐ ܫܡܗ ܐܠܦܝ ܓܗ̈ܐ، ܘܗܘܐ ܒܣܝܡܐ ܪܒܐ ܚܘܟܡܐ ܩܡ ܓܕܢ̈ܐ ܩܡ ܥܒܕ ܠܗ ܐܠܢ، ܗܘܐ ܒܣܝܡܐ ܪܒܐ ܟܠܗ، ܝܥܢܝ ܪܒܐ ܨܦܝܝ ܝܠܗ. وثاني شي، ܝܥܢܝ ܐܚܢܝ ܡܬܢ ܟܠܗ ܥܪܝܩ ܠܗ، ܐܦ ܚܕ ܠܝܬ ܦܝܫܐ، ܒܣ ܐܢܐ ܚܘܕܝ. ܣܒܒ ܡܘܕܝ ܝܠܗ، ܥܠܬܐ ܡܘܕܝ ܝܠܗ؟ ܣܒܒ ܐܢ صواريخ ܕطيارات. ܟܡܐ ܝܠܗ ܗܘܝܐ ضرر ܐܠܘܟܘܢ ܐܗܐ ܡܢܕܝ؟ والله ضرر ܪܒܐ ܝܠܗ. ضرر أول شي ܒܬܝ ܕܝܢ ܥܒܝܕܐ ܠܗ، ܘܚܕ ܓܗܐ ܐܚܪܬܐ ܗܘܠܗ ܬܝܒܐ ܘܚܙܐ ܠܗ ܐܟܘ، ܘܫܕܝܐ ܕܝܠܗ ܬܠܢܝ، ܘܝܥܢܝ ܠܐ ܬܝܡܬܢܘܝܐ ܬܝܚ ܙܕܘܥܬܐ ܘܟܠ ܡܢܕܝ ܝܥܢܝ ܕܝܠܗ ܡܦܠܐ ܒܢܘܢ̈ܢ، ܝܥܢܝ ܟܠܗ ܥܪܝܩ ܠܗ، ܐܦ ܚܕ ܠܐ ܦܝܫ ܠܗ ܡܢ قصف. ܩܡܘ ܟܠܗ ܚܫ ܠܗ ܡܢ ܙܕܘܥܬܐ ܘܒܢܘܢ̈ܐ ܙܕܥܝܐ ܝܠܗ، ܠܐ ܝܠܗ ܣܒܪܐ. مختار، ܡܛܠܒܘܟ ܡܘܕܝ ܝܠܗ ܡܢ ܕܐܗܐ ܡܢܕܝ؟ والله ܡܛܠܒܝ ܡܬܘܝ، ܡܛܠܒܝ، ܝܥܢܝ ܛܠܒܚ ܡܢ ܚܘܟܡܐ ܩܕܡܝܐ، ܚܘܟܡܐ ܥܒܕ ܠܢ ܚܕ ܟܪܐ، ܝܥܢܝ ܐܝܐ ܟܘ ܚܝܘܬܐ ܠܐ ܝܠܗ. ܚܕ ܚܝܘܬܐ ܝܐ ܓܕ ܝܠܗ ܡܚܝܐ، ܒܣ ܟܐ ܒܪܢܫܐ ܝܕܥ ܟܡܐ ܝܠܗ ܙܕܥ، ܠܐ ܙܕܥ ܠܓܢܗ ܝܐ ܟܐ ܐܢܫܐ ܐܢܐ ܘܝܢ ܐܚܪܢ، ܒܣ أطفال، ܝܥܢܝ مشكلة أطفال ܪܒܐ ܪܒܐ ܝܠܗ. ܝܥܢܝ ܒܟܬܬܐ، ܐܝܬ ܒܟܬܬܐ ܠܐܟܐ ܢܦܠܐ ܚܘܝܐ ܝܠܗ ܒܗ، ܐܝܬܢ ܐܝ ܟܠܦܬܝܢ ܡܙܕܘܥܬܐ، ܢܦܠܐ ܕܝܠܗ ܡܚܛܝܪܐ، ܦܝܫܐ ܗܒܘܛܐ ܠܐ ܝܠܗ ܡܣܩܡܐ. ܗܠܒܬ ܐܗܐ ܡܢܕܝ ܪܒܐ ܝܠܗ ܙܚܡܬ، ܝܠܗ ܡܢܕܝ ܡܦܫܡܢܐ، ܐܝܟ ܕܝܠܗ ܗܘܝܐ ܙܕܘܥܬܐ ܩܐܠܘܟܘܢ ܩܐ ܐܢܫ̈ܐ ܕܡܬܐ ܘܝܠܗ ܦܠܛܐ. ܒܣ ܐܗܐ ܡܢܕܝ ܒܚܝܠܐ ܕܡܪܝܐ ܩܕ ܫܡܥܝ ܠܗ ܩܐܠܘܟܘܢ، ܩܕ ܚܙܝ ܠܘܟܘܢ ܕܐܟܝ ܕܐܡܪܝ ܚܕ ܟܪܐ، ܩܕ ܗܡܫܐ ܦܝܫܝܬܘܢ ܚܘܡܝܐ ܓܘ ܡܬܘܬܐ ܕܝܘܟܘܢ. ܐܗܐ ܡܢܕܝ ܕܝܠܗ ܗܘܝܐ ܐܠܘܟܘܢ، ܒܣ ܐܝܢܐ ܗܪ ܝܡܪܝܬܘܢ ܦܝܫܚ ܓܘ ܡܬܢ ܩܕ ܙܒܛܚ ܠܗ، ܩܕ ܚܡܝܬܘܢ ܠܐܪܥܬܐ ܕܝܘܟܘܢ. والله ܐܚܢܝ ܠܝܬ ܗܘܐ ܠܢ ܢܝܬ ܠܦܠܛܐ، ܘܠܝܬ ܗܘܐ ܠܢ ܐܒܐ ܬܝܒܚ ܘܟܠ ܝܕܥܝܬܘܢ ܐܝܬ ܠܗ ܕܘܟܢ̈ܐ تعدي ܐܠܢܝ ܘܐܝܐ وضرب ܘܡܚܝܬܐ ܘܟܠ ܡܢܕܝ ܗܘܐ ܠܗ، ܒܣ ܐܚܢܝ ܡܚܘܡܠܚ ܠܗ. ܠܝܬ ܗܘܐ ܠܢ ܢܝܬ، ܒܣ ܡܛܘܠ ܗܘܐ ܠܗ طيارة، ܐܢܐ مشكلة ܝܠܗ، ܝܥܢܝ طيارة ܬܡ ܬܘܪܟܝܐ ܘܡܚܝܐ ܠܐܟܐ، ܝܥܢܝ ܠܐ ܕܝܪ ܡܚܝܐ ܒܣ ܠܛܘܪܐ، ܡܚܝܐ داخل ܡܕܝܢܬܐ ܝܠܗ. ܝܥܢܝ ܡܚܝܐ ܠܗ ܓܘ ܗܝܙܢ̈ܐ ܚܬܝܬܐ، ܡܚܝܐ ܠܗ ܓܘ ܗܝܙܢ̈ܐ ܐܟܐ ܓܘ ܟܡܐ، ܝܥܢܝ ܕܘܟܢ̈ܐ ܠܐ ܝܠܗ ܗܪ ܕܐܡܪܝܢ ܚܕ ܕܘܟܐ ܕܛܘܪܐ ܡܚܝܐ. ܐܦ ܓܘ ܡܬܘܬܐ ܡܚܝܐ. ܡܚܝܐ ܓܘ ܓܕܐ، ܓܘ ܓܕܐ قرب ܕܡܬܐ. ܝܥܢܝ 10 ܟܝܠܘ، ܠܐ ܕܒ 10 ܟܝܠܘ ܡܢ ܡܬܐ ܡܚܝܐ ܠܗ. ܡܚܝܐ ܠܗ ܟܣ ܥܘܡܪܐ ܕܡܪܝ ܓܘܪܝ ܨܒܬ ܚܝܠܐ. ܡܚܝܐ ܠܗ ܐܟܐ ܟܣ ܕܝܪܐ ܘܠܬܐ ܕܗܝܙܢ̈ܐ ܚܬܝܬܐ. ܝܥܢܝ ܙܕܘܥܬܐ ܠܐ ܠܒܠܐ ܐܢܫܐ ܕܥܒܕ ܠܗ. ܐܝܓܗ ܕܝܠܗ ܘܫܘܫܬܐ ܕصاروخ، ܝܥܢܝ ܠܐ ܝܕܥ ܐܝܟܐ ܩܝܬ. ܝܥܢܝ ܠܒܐ ܕܐܢܫܐ ܠܐ ܝܕܥ، ܝܥܢܝ. ܗܠܒܬ ܐܠܗܐ ܡܩܘܐ ܠܘܟܘܢ مختار، ܘܐܢܬ ܚܕ ܒܓܢܘܟ ܐܝܬ ܗܘܐ ܠܘܟ ܫܘܦܐ ܕܥܪ̈ܒܐ، ܐܘܦ ܐܘܢ ܦܝܫ ܠܗ ܡܘܚܪܒܐ. ܐܢܐ ܐܝܬ ܗܘܐ ܠܝ ܓܘܡܐ ܠܐܟܐ ܡܘܬܢ ܠܗ 20 ܡܬܪ̈ܐ طول ܕܝܗ ܘ5 ܡܬܪ̈ܐ ܒܬܘܢܐ. ܘܗܪ ܙܕܝܪܐ ܘܙܕܝܪܐ ܘܙܕܝܪܐ ܢܦܝܠ ܠܗ. ܦܐ ܝܥܢܝ ܐܢܐ ܟܚܢ ܒܗ، ܝܥܢܝ ܘ10 ܬܘܪ̈ܬܝ ܐܚܪ̈ܢܐ ܡܫܕܝܐ ܟܠܗ ܡܝܬ ܠܗ. ܚܕ ܡܚܐ ܠܗ ܚܪܬܐ ܠܐ ܓܕܝ ܠܗ ܢܘܪܐ، ܐܡܪܚ ܢܘܪܐ ܚܕܬܐ ܦܚܕܕܐ، ܡܣܩܪ ܚܕ ܐܚܪܢܐ ܝܠܗ. ܕܐ ܩܛܠܐ ܚܪܬܐ، ܐܢ ܫܕܝܐ ܩܬܠܐ ܒܗ، ܩܬܠܐ ܫܕܝܐ ܬܘܪܬܝ ܒ2 ܡܠܝܘܢ ܦܠܓܢ ܫܩܝܠ ܠܗ، ܩܬܠܐ ܫܕܝܐ ܠܐܟܐ ܦܝܫܬܐ ܬܡܐ ܘܡܝܬ ܠܗ. ܕܐ ܩܬܠܐ ܠܗ ܓܘ ܚܨܐ ܕܝܗ. ܝܥܢܝ ܒܣ ܡܐ ܥܒܕܚ، ܠܐ ܝܘܚ ܐܡܝܪܐ ܚܕ ܗܝܟ ܚܕ ܘܟܠܝܚ ܘܡܚܡܠܚ. ܒܣ ܠܐ ܫܝܚ ܡܚܡܘܠܐ بعد، ܠܐ ܫܝܚ ܡܚܡܘܠܐ. ܟܠ ܐܠܗܐ ܝܗܒܠܘܟܘܢ ܨܝܒܪܘܬܐ ܒܚܝܠܐ ܕܐܠܗܐ مختار. ܒܕܐܗܐ ܡܢܕܝ ܕܝܠܗ ܗܘܝܐ ܐܠܘܟܘܢ، ܒܣ ܐܝܢܐ ܗܪ ܐܚܬܘܢ ܝܬܘܢ ܣܦܪܐ ܘܐܝܬܠܘܟܘܢ ܗܝܒܝ، ܐܝܬܠܘܟܘܢ أمل ܩܕ ܡܬܐ ܕܥܪܐ ܐܝܟ ܩܕܡܬܐ ܘܒܚܝܠܐ ܕܡܪܝܐ ܒܘܫ ܨܦܝܝ. مختار، ܡܝ̈ܐ ܘܒܪܩܐ ܠܐܟܐ ܕܐܟܝ ܝܠܗ ܓܘ ܡܬܐ؟ والله ܡܝ̈ܐ ܨܦܝܝ ܝܠܗ، ܥܒܝܕܐ ܠܢ ܚܘܟܡܐ ܘܒܣܝܡܐ ܪܒܐ مشروع، ܒܝܢ ܝܘܡ ܝܘܡ ܡܝ̈ܐ ܗܘܝ ܠܢ ܨܦܝܝ ܝܠܗ. ܒܪܩܐ ܡܚܛܝ ܠܗ ܟܠ ܕܘܟܢ ܠܐ ܨܦܝܝ، ܒܣ ܫܟܝܪܐ ܐܠܗܐ، ܝܥܢܝ ܟܠ ܕܘܟܐ ܠܐ ܬܡܪ ܒܣ ܠܐܟܐ. ܠܐ ܡܨܚ، ܡܛܘܠ ܠܐ ܝܠܗ ܥܡܐ، ܠܐ ܡܨܚ ܬܘܪܚ ܟܡ ܥܡܐ ܝܠܗ. ܝܥܢܝ ܓܘ ܕܘܓܠܐ ܕܝ، ܓܘ ܐܪܒܝܠ ܕܝ، ܐܦ ܐܟܐ ܗܠ ܡܗܠ ܕܟܠܗ. ܠܐ ܝܠܗ ܨܦܝܝ، ܒܣ ܡܘ ܬܥܒܕܚ ܝܥܢܝ. مختار، ܡܢܕܝ ܐܚܪܝܐ ܡܘ ܒܥܝܬ ܐܡܪܬ؟ ܘܠܐ ܡܘܬܒ ܡܫܠܡܐ ܩܐ ܥܫܬܪ، ܗܘܐ ܒܣܝܡܐ ܪܒܐ ܬܦܝܩ ܠܗ ܚܘܒܢ̈ܝ. ܝܥܢܝ ܝܕܥܝܬܘܢ ܐܝܬܠܘܟܘܢ ܐܢܫ̈ܐ ܠܐܟܐ ܘܗܘܝܬܘܢ ܒܣܝܡ̈ܐ ܪܒܐ ܘܛܥܢܐ ܡܢܬܚ ܡܢܘܟܘܢ ܪܒܐ ܪܒܐ. ܘܐܚܢܝ ܕܥܝܡܚ ܠܘܟܘܢ ܘܕܝܚ، ܝܥܢܝ ܐܝܬ ܗܘܐ ܠܢ ܪܒܐ ܗܝܡܢܘܬܐ ܒܘܟܘܢ، ܪܒܐ ܪܒܐ ܐܝܬ ܠܢ ܗܝܡܢܘܬܐ. ܗܠܒܬ ܐܬܝܪܝܬܐ ܕܥܫܬܪ ܝܠܗ ܕܝܘܟܘܢ ܘܡܢܕܝ ܕܣܢܩܝܬܘܢ ܒܚܝܠܐ ܕܡܪܝܐ ܩܐܠܘܟܘܢ ܒܬ ܡܛܐ، ܘܗܘܝܬ ܒܣܝܡܐ ܪܒܐ ܩܐ ܕܐܝܐ ܬܦܩܬܐ. ܒܣܝܡܐ ܪܒܐ، ܒܫܝܢܐ ܐܬܐ ܠܘܟܘܢ ܪܫ ܪܫ ܡܬܡܘ ܗܠ ܐܟܐ. ܒܣܝܡܐ ܪܒܐ. ܒܫܝܢܐ. ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܐܬܝܪܝܬܐ ܕܥܫܬܪ، ܗܠ ܐܟܐ ܒܡܛܚ ܠܚܘܬܡܐ ܡܢ ܚܘܪܙܘܟܘܢ ܫܒܘܥܝܐ، ܚܘܪܙܐ ܕܡܚܝܬܐ ܕܡܬܐ ܕܝܘܚ ܗܘܐ ܓܘ ܡܬܐ ܕܗܝܙܢ̈ܐ. ܗܠܒܬ ܐܝܟ ܕܚܙܐ ܠܘܟܘܢ ܝܠܗ ܒܚܝܐ ܒܚܘܒܐ ܘܒܫܠܡܐ ܥܡ ܐܚܕܕܐ. ܗܠ ܬܦܩܢ ܥܡܘܟܘܢ ܓܘ ܚܕ ܡܬܐ ܐܚܪܬܐ، ܦܘܫܘܢ ܒܫܠܡܐ.